Guys, welcome to my YouTube channel. ତ ଗାଇସ୍, ଦେଖି ପାରୁଥିବ ଆମର୍ ଷ୍ଟେଟ୍, ମେସିନ୍ ମାନେ ଅଛେ। ତ ପିଲାମାନେ ଅଛନ୍, ଏଟା ଆମର୍ ପୁଲିସ୍ ମାନେ, ଆର୍ମି ମାନେ, ଦେଖି ପାରୁଥିବ। ଦେଖ, ସାମନେ ସିଲିଣ୍ଡର ଅଛେ, ବେଞ୍ଚ ଭାଇସ୍ ଡ୍ରିଲ୍ ମେସିନ୍ ଅଛେ, ବେଞ୍ଚ ଭାଇସ୍ ଗ୍ରାଇଣ୍ଡର ମେସିନ୍ ଅଛେ, ହାଇଟ୍ ଅଛେ। ହଁ, ଏଟା ସାମନେ ମେସିନ୍, ଏଟା ବେଞ୍ଚ ଭାଇସ୍ ଅଛେ। ଏଟା ବେଞ୍ଚ ଭାଇସ୍ ମାନେ AC ମାନେ ଲଗାଯାଇଛେ, ଏଟା ମେସିନ୍ ମାନେ ଅଛେ, ଦେଖି ପାରୁଥିବ। ଦେଖ, AC ମାନେ ସାମନେ ବସିଛନ୍, ଏଟା କାଣା ପ୍ରାକ୍ଟିକାଲ କରୁଛନ୍, ବୋର୍ଡ ଫୋର୍ଡ ପ୍ରାକ୍ଟିକାଲ କରୁଛନ୍। ଆଉ ଏଟା କେସେଟ୍ AC ଉପରେ ଅଛେ। ଏଟା ଦେଖି ପାରୁଥିବ ଆମେ drill machine, bench vice grinder machine ଥି ଗ୍ରାଇଣ୍ଡ କରୁଛନ୍ ଛଡ଼ ଗୁଟେକେ। ଛିଲ୍ ସବୁ ରଡ଼କେ ସାର୍ ମାନେ ବତେଇଛନ୍ ଛିଲ ବୋଲିକରି। ତ ଛିଲୁଛନ୍ ରଡ଼କେ। ତ ଦେଖି ପାରୁଥିବ, ସାର୍ ମାନେ ବତଉଛନ୍, ସାର୍ ମାନେ ଛିଲୁଛନ୍। ଛିଲା ଯାଉଛେ ରଡ଼କେ, ଫେସକା କରୁଛନ୍ ମାନେ। ଦେଖ, ନିଲିନ୍ କରୁଛନ୍। ତାଙ୍କର୍ ପୋଷ୍ଟ କେନ୍ତା ଅଛେ ଦେଖି ପାରୁଥିବ ମାନେ, ବହୁତ ଦିଗରେ କରୁଛନ୍ ନିଲିନ୍। ସବୁ ଦେଖୁଛନ୍, ଦେଖି ପାରୁଥିବ, ଅଗରବାର କେନ୍ତା ଦେଖୁଛେ, ନିଖିଲ କେନ୍ତା ଦେଖୁଛନ୍ ଦେଖି ପାରୁଥିବ। ନିଲିନ୍ ପଞ୍ଜାରେ ଥାଇ କରି ଦେଖୁଛନ୍ ଟୋପି ପିନ୍ଧି କରି। ସାର୍ ମାନେ ଥଣ୍ଡା କର, ବେଶୀ ଗରମ ହେଲେ ଭାଙ୍ଗି ଭୁଙ୍ଗା ଯିବା ବୋଲିକରି ଦେଖୁଛନ୍। ଦେଖ କେନ୍ତା ସ୍ପିଡ୍ କରି ଚିକେ ଚୁକା ଘଷି ଦଉଛନ୍ ଅପନି। ଦେଖି ପାରୁଥିବ କେନ୍ତା ଘଷିଛନ୍। ପାଇପ୍ ରେ ଜୁଏ ଜଲି ପାଇପ୍ ଆର୍ ଛିଟକୁଛେ। ତ କେନ୍ତା ଆର୍ ପୁରା ଛିଟକି ଯାଉଛନ୍ ଭାଇ। ସାର୍ ମାନେ କଣା ହେଇଯାଉଛେ ଆର୍ ଛିଟକି କରି। ହଁ, ସାର୍ ଥଣ୍ଡା କରୁଛନ୍, ଅଗରବତୀ କରି ଫେର୍ ଷ୍ଟାର୍ଟ କରୁଛନ୍। ତାପରେ ପେସ୍କା କରୁଛନ୍ ଅଗରବାଲ। ଦେଖି ଦେଖି କରୁଛନ୍। ଦେଖ, ଥଣ୍ଡା କରୁଛନ୍। ଆଉ ଫେନ୍ ଥି ଥଣ୍ଡା କରି କରି କରବ ବୋଲୁଛନ୍। ତ ସାର୍ ମାନେ ଫେନ୍ ଥି ଥଣ୍ଡା କରି କରି କରୁଛନ୍। ତ ଗରମ, ବେଶୀ ଗରମ, ଥଣ୍ଡା କର୍ମା। ସାମନେ ପାଏନ୍ ବୋତଲ ଅଛେ। ପିଲାମାନେ ନୁ ଏତ୍କି।